ଆପଣମାନେ ସମସ୍ତେ ଦେଖୁଛନ୍ ମୋର ଅଧିକାର ଢୁଲମୁହୁଲ ଗାଁରୁ। ଇଟା ହଉଛେ ନିକା 3 ଲକ୍ଷ ଟଙ୍କାର ଗୋଷ୍ଠୀ କେନ୍ଦ୍ର। ଇନେ ଲେଖା ହେଇଛେ, ଇନେ ଲେଖା ହେଇଛେ ଗୋଷ୍ଠୀ କେନ୍ଦ୍ର 3 ଲକ୍ଷ ଟଙ୍କାର। ହେଲେ ଆବାସ ଯୋଜନା ଯେନ୍ ଘର ଦେସନ୍, ସରକାର ଦେସନ୍ ନିକା, 1,30,000 ଟଙ୍କା ଦେସନ୍, ଦୁଇ ବଖରା ବାରଣ୍ଡାଟେ ଦେସନ୍। ହେଲେ ଇ 3 ଲକ୍ଷ ଟଙ୍କାର ନେ ଗୋଷ୍ଠୀ କେନ୍ଦ୍ରକେ ଦେଖୁନ୍ କେତେ ଛୋଟ ଅଛେ। ହେଲେ କାଁଥି ଲାଗି ଏନ୍ତା ହଉଛେ? ଯେତେବେଲେ ଆବାସ ଯୋଜନା ଘରର ଲାଗି ଆପ୍ଲାଏ କରସନ୍ ଯେ, ସେଥିର୍ ଲାଗି ନିଆ ସବୁବେଲେ ନିଆ ଷ୍ଟ୍ରାଇକ୍ ଚାଲିଛେ। ଆବାସ ଯୋଜନା ଉପରେ ପ୍ରତ୍ୟେକ ଲୋକ୍ ତାମାନେ ନିଆ ବହୁତ ଅସୁବିଧାରେ ଭୋଗୁଛନ୍। କାରଣ ଲାଖ ଉଧାର କରି କରି ନିଆ ଆନିକରି ଘର ଦୁଆର ବନେଇଛନ୍। କାଁଥି ଲାଗି ଜାନିଛନ୍ ତ? ପଇସା କମ୍ ଦଉଛେ ସରକାର। ଇ ଯେନ୍ତା ଗୋଷ୍ଠୀ କେନ୍ଦ୍ର ଗୁଟେ ବନାବାର୍ ଲାଗି, 10 ବାର କି 15 ବାର ଗୁଟେ ଗୋଷ୍ଠୀ କେନ୍ଦ୍ର ବନାବାର୍ ଲାଗି ଯେନ୍ 3 ଲାଖ ଟଙ୍କା ଦେଇଛନ୍, ହେନ୍ତା ଗୁଟେ ଇନ୍ଦିରା ଆବାସ ବନାବାର୍ ଲାଗି ଗୁଟେ ଫ୍ୟାମିଲିକେ ରହବାର୍ ଲାଗି ନିଆ, ତାକୁ ବି ନିଆ ହେନ୍ତା 3 ଲକ୍ଷ ଟଙ୍କା ଲେଖାନ୍ ଦିଆଯାଉ, ଯେନ୍ଟା କି ଆଗକେ ଲୋକ ଭଲସେ ଘର ଟିକେ ବନେଇ ପାରବେ, ଭଲସେ ଟିକେ ରହି ପାରବେ। ଆର୍ ଇ ଭିଡିଓକେ ଏନ୍ତା ହିସାବେ ସେୟାର କରୁନ୍ ଯେ ନିକେ ସମସ୍ତେ ଦେଖବାର୍ କଥା, ପ୍ରଶାସନକେ ବି ଦେଖବାର୍ କଥା। ଆର୍ ଆପଣମାନେ ସମସ୍ତେ ଦେଖୁଛନ୍ ନିକେ ଢୋଲମୋହରରୁ ମୋର ଅଧିକାର।